ལྷན་རྒྱས་ང་ཞའི་སྒྲིག་རིམ་མེ་ཁག་87པ་གཟིགས་ས་མཛད་ཅེས་ལ་ཉེ་ཞ་ཚང་མ་ལ་ཐུགས་རྗེ་ཆེ། ཏེ་ནེ་འདི་ལ་ནེ་སྒྲིག་རིམ་པོ་ང་ཞའི་ཙ་པིག་ཅིག་སོ་སོ་ཅིག་ཁུར་ཏེ་མཇལ་ཏེ་ཨིན། ཏེ་ནེ་ཉེ་ཞ་མང་ཆེ་ཐུགས་རྒྱུས་ཡོད་འགྲོ། ཉེ་ཐུབ་རང་ཏེ་ནེ་པར་ལི་མེན་ནང་ང་དང་ལ་དྭགས་པ་ཀ་ཟུག་ག་ST་ཚད་ཅིག་ཡོད་དེ་ནོག། ཤེ་ཌུལ་ཊྲའིབ་བི་ཏེ་ནེ་ང་ཏི་ལ་ལག་ཁྱེར་རིག་ཡོད་དེ་ནོག། ཏེ་བོའི་ནང་འགྱུར་བ་རིག་ཁྱོང་ང་མཛད། ཏེ་ནེ་ཏེ་འགྱུར་བ་ཁྱོང་ཁན་ནི་སྟིང་ནེ་ཏེ་ནེ་ཡང་ཧི་ལིང་ཧ་ལང་མང་པོ་ཞིག་ནང་ཟེར་རྒྱུ་མང་པོ་ཞིག་ནང་ཉེས་འགལ་མང་པོ་ཞིག་བིང་། ཀ་ཟུག་ག་ཏེ་ནེ་Scheduled Tribe Order Amendment 2024ཟེར་ཅིག། ཀ་ཟུག་ག་ཇམ་མུ་ཁ་ཆུལ་ལི་ནང་ལ་དྭགས་པའང་ཤེ་ཌུལ་ཊྲའིབ་ཡོད་ཟ་ནེ་ཏེ་ནེ་སྤྱི་ལོ་1989འི་ནང་ཨོར་ཌར་བིང་ང་མཛད་ཀྱག། ཨི་བོའི་བཀའ་ཁྱབ་པོ་བིང་ང་མཛད་ཀྱག། ཏེ་ནང་ང་ཏེ་ནེ་ལ་དྭགས་སི་ནང་ང་ཊྲའིབ་ཡ་མི་རིགས་ཏེ་ནེ་བརྒྱད་དེ་ཕི་ཡ་བིང་ཀྱག། ཏེ་ནེ་འདི་ལན་ཇམ་མུ་ཁ་ཆུལ་ལི་ནང་ཡང་གཞི་ཐེ་བ་སྣ་ནེ་ཏུས་ལ་ལ་དྭགས་ནང་ཇམ་མུ་ཁ་ཆུལ་གཉིས་ཀ་སོ་སོ་ཅོས་སྟངས་ཙོགས་ཤིག་དུག་པིན། ཤེ་ཌུལ་ཊྲའིབ་བི་ནང་ཏེ་ནེ་ཏེ་ནང་ང་ཇམ་མུ་ཁ་ཆུལ་ལི་ནང་ཡང་མི་རིགས་ཏེ་ནེ་བཞི་སྣན་ཀྱག། ཡང་ཨིན་ནའང་ལ་དྭགས་སི་ཁག་པོའི་ནང་སྔ་ནེ་ཚུལ་ལ་བོར་ཁན་ཅིག་ཙོགས་ཤིག་ག་ཏེ་ནེ་ཏེ་ནང་ང་ལེ་བ་ཀར་ཝལ་བལ་ཏི་བེ་ད་བོ་ཏོ་འབྲོག་པ་ཅང་པ་ག་ཏི་ག་ར་གུ་ཇར་མོན་པུ་རིག་པ་སི་པི་ཟེར་རིན་ཅིག་དང་། ལ་དྭགས་པ་ཨི་ནང་ནེ་བརྒྱད་ནེ་ཏེ་ནེ་ཡང་ཕི་ལོག་པ་བཞི། ད་དོན་དག་པོ་ཕི་ལོག་པ་གུན་ད་འདི་ལན་ཨི་བོའི་ནང་ང་ཨེ་མེན་མེན་ནི་ཡ་ཁྲིམས་སི་ནང་འགྱུར་བ་ཁྱོངས་པ་སང་ཏེ་ནེ་འདི་ལན་ཨི་ཕི་ལོག་པ་གུན་ལ་དྭགས་སི་ཨི་ནང་མ་བོར་ན་འགྲིག་ཅེས་ཡོད་པིན་ཟེར་ར་ཙོགས་ཤིག། ཏེ་ནེ་ཏེ་བོ་ཙོགས་སི་ཀ་སྤེ་ར་མ་ནེ་མང་པོ་སོང་། ཏེ་ན་ཙོགས་ལ་ལ་དྭགས་སི་ནང་ཡོད་ཁན་ནི་ཊྲའིབ་གུན་ནང་ཏེ་ནེ་ཡང་ཇམ་མུ་ཁ་ཆུལ་ལི་ནང་བོར་ཏེ་དུག་ཟེར་ཁན་ནང་ཏེ་ཟུག་སྤེ་ར་མང་པོ་སོང་། ཨི་དོན་སེ་ཐོག་པའི་ཀ་མི་མཐུན་པའི་སྡེ་གུན་ནི་བསམ་བློ་ཀ་ཟུག་ཞིག་དུག་ཉེ་ཞའི་སྔན་ལ་གཟིགས་སེ་ཡོད་འགྲོ། ད་ལན་ང་ཞའི་བྷ་ར་ཏི་ཡ་ཇན་ཏ་པར་ཊི་ཡང་ན་གཞུང་སྲོལ་པ་ཡང་ཏེ་ན་ཙོགས་ལ་ལ་དྭགས་དབུས་གཞུང་མངའ་སྡེ་ST་SC་ཀ་མི་ཤན་ནི་འཐུས་མི་ཟུར་པ་དང་ཏེ་ནེ་ལ་དྭགས་རི་སརཆ་སྐོ་ལར་གུན་ནི་ཀ་ཟུག་རིག་མོལ་དུག། ཏེ་སྐོར་ལ་ཏེ་ནེ་རྒྱུས་ལོན་སོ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 ་རིག་ང་ཞ་གལ་ཏེ་ལེབས་ཏེ་ཡོད་ཇུ། ཏེ་སྐོར་ལ་ཉེ་ཞ་ཙ་པིག་ཅིག་གཟིགས་ས་མཛད། མདང་ཅིག་རང་རྒྱ་གར་རི་པར་ལི་མེན་ནི་ནང་ཀ་ནུན་ཅིག་ཅོས་སོང་། ཀ་བོའི་ནང་UT་ལ་དྭགས་སི་ནང་ཤེ་ཌུལ་ཊྲའིབ་སོ་སོ་ཨིན། ཇམ་མུ་ཀ་ཤི་མིར་རི་ནང་སོ་སོ་ཨིན་ཟེར་ཙོགས། ཏེ་བོ་ཇམ་མུ་ཀ་ཤི་མིར་རི་ནང་ཡང་བཞི་ཏེ་ན་ཡང་ཧྲེ་ཡ་མཛད་ཙོགས། ཏེ་ད་ན་ཏེ་ཀ་ནུན་བོ་ཅོས་སོང་། ཏེ་ནེ་སོང་པ་སང་ལ་དྭགས་སི་ནང་ཏེ་ནེ་སྔན་ལ་ཙམ་ཅིག་ཡོད་ཁན་བོ་ཇམ་མུ་ཀ་ཤི་མིར་གང་པོའི་ནང་ཏེ་ནེ་ཤེ་ཌུལ་ཊྲའིབ་བི་རིགས་བརྒྱད་ཡོད་པིན། ཏེ་བརྒྱད་ཀ་བརྒྱད་ཡོད་པིན། ཏེ་བོ་ལ་དྭགས་པ་རྐྱང་ཨིན་པིན། འོན་ཏེ་1989ནི་ནང་ལེ། ཏེ་ནེ་ཏེ་སྟིང་ནེ་1991ནི་ནང་ཏེ་ནེ་ཡང་བཞི་གུ་ཇུར་བ་ཀར་ཝལ་ག་ཏི་སི་པི་ཟེར་ཁན་ཅིག་ཧྲེ་ཡ་མཛད་པིན། ཇམ་མུ་ཀ་ཤི་མིར་རི་ནང་སྡོམས་མི་རིགས་སི་ཏེ་ནེ་12ཤེ་ཌུལ་ཊྲའིབ་ཨིན་པིན། མདང་རེས་ལ་ཅི་སོང་ལ་དྭགས་སི་ནང་ཤེ་ཌུལ་ཊྲའིབ་ཀ་ཀ་ཡོད། ཇམ་མུ་ཀ་ཤི་མིར་རི་ནང་ཙམ་ཅིག་ཀ་ཀ་ཨིན་ཟེར་ཁན་ཅིག་གི་པཱརޓ་གཉིས་ཅོས་སེ་ཀ་ནུན་ཅིག་ཅོས་སོང་། ཀ་བོའི་ནང་ལ་དྭགས་སི་སྐལ་བའི་ནང་ཏེ་ནེ་གུ་ཇུར་བ་ཀར་ཝལ་ནང་སི་པི་ག་ཏི་ཚང་ཀ་ཧྲེས་ཏང་སོང་། ཏེ་བོ་ཧྲེས་ཁན་ནི་ཇ་སྟེ་ཏེ་ནེ་ཏེ་མ་ང་དང་ཀག་སོ་སོང་ཏེ་ནོག། ཅི་ཟེར་ན་ང་དང་ཅི་ཧག་ཅིག་ཐོབ་ཅེས་ཡོད་ན་ཏེ་ནེ་ཁོང་ངི་སང་བ་ར་བར་ཏེ་ན་རྩོད་ཉན་ཅེས་ཟེར་ནོག། ཏེ་ནེ་རྩོད་ཅེས་སང་ནོག། ཅི་ཟེར་ན་ང་དང་ཚང་མ་ལེ་ཀར་གིལ་གཉིས་ཀ་ཏེ་སེ་ཤེ་ཌུལ་ཊྲའིབ་པའི་ལག་གཉིས་ནང་50,000ཅིག་མེ་ནེ་ང་དང་ཡོད་མེད་ཀ། གུ་ཇུར་བ་ཀར་ཝལ་ནི་གྲངས་ཀ་ཇམ་མུ་ཀ་ཤི་མིར་རི་ནང་ཏེ་ནེ་ལག་34ཅིག་དུག། སོང་པ་སང་ང་དང་ཅི་ཐོབ་ཅེས་ཅན་བོའང་ཡོད་ཁན་བོའང་ཡ་ལ་ཙོགས་ཤིག་མཐོང་དུག། ཏེ་ཕི་ཡ་དེ་རིང་ཨིན་ནའང་ངའི་བསམ་པ་རག་གི་ཨི་བོའི་ནང་ང་དང་ཨེ་ལོ་སོང་ཏེ་ནོག། ཁ་སྐར་MP་ས་ཧེབ་བ་གལ་ཏི་སོང་ཏེ་ནོག། ཅི་ཟེར་ན་ཨི་བིལ་བོ་ཏེ་ཞག་ཇུ་ལའི་26ལ་པར་ལི་མེན་ནི་ནང་པེཤ་ཅོས་སོང་། མདང་ཇན་ཝ་རི་ནང་པཱས་ཅོས་སོང་། ཨི་ཙམ་ཟླ་ཁ་ཅིག་ཁོང་ཊའིམ་ཐོབ་སོང་པིན། ཁོང་ལ་ཏེ་བིལ་བོ་ཡོང་ང་ནོག། ཚང་མ་ཌིས་ཊྲི་བིའུཊ་ཅོ་ནོག་པར་ལི་མེན་ནི་ནང་། སོང་པ་སང་ཏེ་བོ་ང་དང་མདུན་ལ་ཁྱོངས་སེ་ཚང་མའི་མདུན་ལ་ཁྱོངས་སེ་ཏེ་བོའི་ནང་འགྱུར་བ་ཁྱོངས་སེ་སི་བརྩོན་འགྲུས་མཛད་དགོས་ཤེས་ཁག་པ། ཏེ་བོ་ཅི་སོང་ཏེ་ནང་ཨེ་ལོ་ཨིག་སོང་ཏེ་ནང་ག་ཟུག་ཤེས་སོང་ཏེ་ནང་ཏེ་ཟུག་ཤིག་སོང་ཏོག། ཏེ་བོ་གལ་ཏི་སོང་སེ་ནོག། ཐག་ཧྲིལ་ཏེ་ཞུ་རག། ཏེ་ན་ནང་བཞིན་ཅིག་མདང་ཅིག་གི་UT་ཨེཌ་མི་ནི་སི་ཊྲེ་ཤན་ནི་ཤོར་བ་ཏེ་མོལ་ལ་མཛད། ཨི་བོ་སྔན་ལ་ལི་ཞིག་དུག། ཏེ་ན་བོ་བིང་ཏེ་ནོག་མོལ་ཏེ། སྔན་ལ་ཇམ་མུ་ཀ་ཤི་མིར་གང་པོའི་སྐལ་བོ་ནོག་པ། ཏེ་ནེ་ལ་དྭགས་སོ་སོ་ཅོས་ན་ལ་དྭགས་ལ་ཡོད་ཁན་གུན་མེ་ནེ་ཏེ་ན་ཡོང་མ་དགོས། སོང་པ་སང་ཨི་བོ་སྔན་ལ་ཚང་མ་89ནི་ནང་གྱུར་ཀ་ཟེར་ན་མེན་པིན། 89ནི་ནང་ལ་དྭགས་པ་མི་རིགས་བརྒྱད། ང་དང་བོ་ཊོ་བལ་ཏི་པུ་རིག་པ་ཅང་པ་ག་ར་མོན་བེ་ད་ནི་ཅིག་བརྒྱད་ཡོད་པིན། ཀ་འུན་ཤེ་ཌུལ་ཊྲའིབ་ཨིན་པིན། ཀ་བོ་ང་ཏང་ལ་དྭགས་སྒང་པའི་ནང་ཧ་ལམ་བརྒྱའི་ནང་98་99་བོ་ཤེ་ཌུལ་ཊྲའིབ་ཡིན་པིན། ས་སོང་པ་སང་ད་གུ་ཇུར་བ་ཀར་ཝལ་བོ་ད་ལ་དྭགས་སི་ཤེ་ཌུལ་ཊྲའིབ་ཨི་ཡིན་ཟེར་མཁན་ཅིག་ཡང་སོ་སོ་ཕེས་སེ་བཏང་སོང་། དེ་ཀ་ནུན་མི་ན་ཀ་བོའི་ནང་གུ་ཇུར་བ་ཀར་ཝལ་ནང་ག་དི་གུན་དེ་ན་ཧྲེས་བཏང་སོང་། སོང་པ་སང་ཨི་བིལ་བོ་དེ་ཟག་ཇུ་ལའི་26་ཏ་རིག་ག་པེས་ཅོས་སོང་། མདང་ཚག་པ་ཨེམ་པི་ས་བི་ང་ཏང་མདུན་ལ་མ་ཁྱོང་ང་ནོག། མི་མང་སི་མདུན་ལ་ཨི་ཟུག་ཞིག་འདུག་ཅི་ཅོ་རྒྱལ་དེ་རེ་བྲིས་ཟེར་སོང་བ་དེ་མ་བྲིས་སོང་ངེ་ཟེར། ཐག་ཧྲིལ་ཏེ་གལ་ཏི་ཆ་གལ་བོ་གལ་ཏི་སོང་གཏོང་མོལ་ག་སོང་ནོག། ད་ཕྱིན་ཆད་ལ་ཅི་ཅོ་ཡན་ཆད་ཟེར་ནོག་ཟེར་ན་མ་དཀགས་པོ་ནོག། ཡིན་དག་ས་གོ་མེན་ནི་པར་ལི་མེན་ཆ་ཅེས་མ་ནོག། སྟིང་མ་གོ་མེན་ཡོང་སེ་དེ་བས་ན་ཨེ་མེན་མེན་ཁྱོང་དགོས་ཤེས་ཟེར་ནོག། ཨེ་མེན་མེན་ཅིག་ཁྱོང་མཁན་ཅིག་གོ་མེན་ཅིག་ཁྱེར། བི་ཇེ་པི་ཡོང་བ་མོལ་ཏེ་ནོག། མཛད་དེ་འགྲོ། དེ་གི་སྤེ་ར་དེ་འོ་ནོག། ཡོང་མ་ཡོང་ན་ཅི་ཆ་ཅེས། སྤེ་ར་ས་འོང་སང་དེ་རིང་ཁོ་ཇམ་མུ་རི་ཡ་དེ་ནོག་ཀུཆ་བི་ཧོ་སག་ཏ་ཧེ། སོང་པ་སང་དེ་རིང་གུ་ཇུར་བ་ཀར་ཝལ་ནོ་ནི་ང་ཞའི་ལ་དྭགས་སེ་ཕིང་མི་ཡན་ཟེར་ཏེ་ཁོང་ཤེད་ཅན་ནི་ནོག། ཁོང་རྒྱ་གར་སྒང་པའི་ནང་ཚང་མ་སང་ཨིན་ཕུ་ལུ་ཨེན་ཤལ་ཨ་ཟུག་གི་ནོག། པོ་ལི་ཊི་ཀལ་ལོ་བི་ཡོད་མཁན་ཅིག་གི་ནོག། ཅི་ཆེན་ཅང་ཟེར་མི་ཤེས། དེ་ཕི་ཡ་ངེ་ཟེར་རེད། ཨི་བོ་མ་གལ་ཏི་སོང་སྟེ་ནོག། ཚང་མ་ལ་ཇུ་ལེ། དེ་ནས་ངའི་མིང་ང་མུ་ཏ་སིར། དེ་ནས་ང་ལ་དྭགས་རི་སརཆ་སྐོ་ལར་ཕོ་རམ་མི་ཁྲི་པའི་ཚུར་ལ་ཉེ་ཞའི་མདུན་ལ་མཇལ་ཏེ་ཡིན། དེ་ནས་མདང་བུད་ཀ་ནས་ཞག་ཁ་ཅིག་པའི་ནང་ལ་དྭགས་ལ་ཧི་ལིང་སི་མང་པོ་སོང་སྟེ་འདུག་མོལ་འདུག། དེ་ནས་མདང་ཅི་ཕི་ཞུ་ན་དེ་ནས་ Constitution of Jammu and Kashmir Scheduled Tribes Order Amendment Act 2024 པོ་དང་ 12 ཕར་ཝ་རི་ཡ་2024 ནང་པཱས་སོང་ཏོག། ད་དེ་བའི་ཀ་ནས་ང་ཏང་ལ་དྭགས་པ་ནི་ཀ་ཅི་ཁྱད་སླེབས་འདུག་ཞུ་ན་དེ་ནས་ཚང་མའི་སང་སྔོན་ལ་དེ་ནས་ཨི་ལིསྟ་པའི་ཀ་ནས་ང་ཏང་དེ་བོ་གྱུར་ཆ་ནོག་གི་ལ་དྭགས་སི་ཨ་སྐྱེས་པའི་མི་མང་ཡ་མི་རིགས་སུ་སུ་རིགས་ཡིན་ཟེར་མཁན་རེད་ལེ། དེ་ནས་མདང་ང་ཏང་ཡང་ཨིན་ཊར་བིའུ་ཁ་ཅིག་མང་པོ་གཟིགས་ཏེ་ནོག། དེ་ནས་དེ་བའི་ནང་ཁ་ཅིག་གི་མོལ་འདུག་གི་མདང་ཆ་ཀ་ནས་བིལ་བོ་ང་ཏི་ཕི་མ་ནོག། དེ་ནས་ཇམ་མུ་ཀ་ཤི་མིར་རི་ཊྲའི་བལ་གུན་ནི་ཕི་ནོག། དེ་ནས་ཡང་ཨི་ལིསྟ་བོ་དག་ས་སོ་མ་མ་ནོག། སྔོན་ནང་ཡོད་དེ་ནོག། དེ་ནས་མདང་ང་ཏང་ཡུ་ཊི་ཐོབ་སྟེ་དེ་ནས་སོ་སོ་སོང་སྟེ་ནོག་ཟེར་དེ་རེད་ལེ། ད་ང་ཞའི་ཞུ་བ་དེ་བོ་ཡིན། ད་སྔོན་ལ་ཅི་ཡོད་ན་ཡོད་ཀྱག། དེ་ནས་མདང་ང་ཏང་2019འི་ནང་ང་ཏང་ཡུ་ཊི་སོང་སྟེ་སོ་སོ་སོང་སྟེ་ནོག་ལེ། སོ་སོ་སོང་སྟེ་སྟིང་ནས་དེ་ནས་མདང་ཏ་རིག་གི་12ལ་ཕར་ཝ་རི་12ལ་ཨི་བིལ་བོ་ཨ་མེན་མེན་བིལ་བོ་པཱས་སོང་སྟེ་ཨེཀ་གྱུར་ཏེ་ནོག་ཡ་ལེ། ད་མི་ཁ་འདོན་ནས་ང་ཏང་ག་ཝར་ནར་ཡིན་ཞིག་བིའུ་རོ་ཀྲེཊ་ཡིན་ཞིག་མི་ནིས་ཊར་ཡིན་ཞིག་སུ་ཞིག་བཞུགས་ཏེ་ནང་ཁ་འདོན་ནས་ཅི་མོལ་ལད་ནང་དེ་བའི་སང་དག་ས་ཨི་ཙོགས་ཤུ་གུ་ཨེཀ་པོ་ཀ་ནུན་བོ་མ་རིང་ཅན་ནང་ལྕི་ཅན་ཆ་ནོག་བསམ་རག་ཡ་ལེ། དེ་ནས་དེ་བའི་ནང་ང་ཏང་ཅི་གྱུར་ཆ་འདུག་ཟེར་ན་དེ་ནས་ཨི་བོ་ཇམ་མུ་ཀ་ཤི་མིར་ཡུ་ནི་ཡན་ཕི་ཡིན་པིན་ནང་ཡ་ཡུ་ཊི་ལ་དྭགས་ཡ་ཕི་ཡིན་པིན་ནང་ཅི་ཡིན་ནང་དེ་ནས་མདང་དེ་བའི་ནང་ཁྱོང་ཅེས་སི་མདང་དེ་ཨེཀ་པཱས་ཆ་ཅེས་སི་ཇ་སྟེ་དེ་གྱུར་བྱ་བའི་ནང་ཡང་སོ་སོ་ཞིག་སྤེ་ར་སོ་སོ་ཞིག་ལྡན་ཏེ་འདུག་ཨ་ལེ། དེ་ནས་ཡུ་ཊི་ལ་དྭགས་སི་ཕི་ཊྲའི་བལ་ལིསྟ་ཞིག་ཀ་བའི་ཀ་ནས་ང་ཏང་ས་སྐྱེས་པའི་ལ་དྭགས་པ་སུ་སུ་ཡིན་ཟེར་མཁན་ནི་ལིསྟ་བོ་ཇམ་མུ་ཀ་ཤི་མིར་རི་སང་སོ་སོ་བཅོས་ཏེ་འདུག་ཨ་ལེ། ད་སོ་སོ་བཅོ་ཅིག་ནང་མཉམ་པོ་དེ་ནས་ཁོང་ནི་ཨིན་ན་ཕརསྟ་ཊའིམ་ཨེགས་པི་ལི་སིཊ་ལི་མེན་ཤན་བཅོ་ཟ་ཏེ་འདུག་གི་ཨི་བོ་ལ་དྭགས་སི་ས་སྐྱེས་པ་ཡིན་ཟེར་མཁན་བོ་ཡ་ལེ། དེ་ནས་དེ་བའི་ནང་སྔོན་ལ་ཡོད་མཁན་ནི་བཞི། དག་ས་མདང་12སི་ཞག་མ་ཁྱོངས་ཀྱག་ཡ་ལེ། སྔོན་ལ་ཡོད་མཁན་ནི་བཞི་ཀ་བོ་ང་ཏང་ག་དི་སི་པི་གུ་ཇར་བ་ཀར་ཝལ་ཞུ་ནོག་ཡ་ལེ། ཀ་བོ་ང་ཏང་ཇམ་མུ་ཀ་ཤི་མིར་རི་ནང་མཉམ་པོ་ཡོད་ཙ་ནས་སི་ཊེཊ་ཅིག་ནང་ཡོད་ཙ་ནས་ཤེ་ཌུལ་ལིསྟ་ནང་མེན་ཤན་ཡོད་ཀྱག། ཇམ་མུ་ཀ་ཤི་མིར་རི་ཊྲའིབ་སུ་སུ་ཡིན་ཟེར་མཁན་བོ། ད་མདང་ཁྱོང་མཁན་གྱུར་བྱ་བའི་ནང་ཨི་བའི་ནང་དེ་བོ་སོ་སོ་སོང་སྟེ་ཡུ་ཊི་ལ་དྭགས་ང་ཏང་ལ་དྭགས་སི་ས་སྐྱེས་པ་སུ་སུ་ཡིན་ཟེར་མཁན་བོ་ཞུས་ཏེ་འདུག་ཨ་ལེ། དེ་ནས་དེ་བའི་ནང་དག་ས་ག་དི་སི་པི་གུ་ཇར་བ་ཀར་ཝལ་གུན་ཁོ་ནས་མ་འཐེན་ཏོག། ད་ང་ཞའི་དྲི་བ་དེ་འདྲ་བོ་ཡིན། མདང་17 ཇུ་ལའི་2023་མི་ནང་ཨི་བིལ་བོ་པར་ལི་མེན་ཊི་ནང་ཁྱོང་ང་ཟ་ཏོག། ཤོད་ད་ལེ། ད་ཨི་བིལ་བོ་ཁྱོང་ང་ཅི་ནང་དྲི་བ་རེ་ཁོ་ནའང་སེན་ཊྲལ་གོ་ཝར་མེན་ཊ་རང་དྲིས་ཏེ་འགྲོ། ཨེཌ་མི་ནིས་ཊྲེ་ཤན་ལ་དྭགས་སི་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཀ་ནའང་དྲིས་ཏེ་འགྲོ། ང་ཏང་ཁྲི་པ་གུན་ནི་ཀ་ནའང་དྲིས་ཏེ་འགྲོ། ཡང་མིན་སུ་རི་ཀ་ནས་ཁག་ཁུར་ཁུར་མཁན་གུན་ཀ་ནས་དྲིས་ཏེ་འགྲོ། སུའི་ཀ་ནས་ནོར་འཁྲུལ་སོང་སྟེ་ཟེར་མཁན་བོ་ང་ཅག་རྒྱུས་མ་སོང་། ད་ཡིན་དང་དེ་བའི་རྗེས་ཏེ་ང་ཏང་ཅི་ཆ་སྐྱོད་འདུག་ཟེར་ཅིག་ནང་མཉམ་པོ། དེ་ནས་དག་ས་ང་ཏང་གེ་ཛེ་ཊེཌ་པོསྟ་ཐོ་རེ་ཁོ་ནས་ནོ་ཊི་ཕི་ཀེ་ཤན་ཕིང་ཅེ་ནོག། ང་ཏང་གེ་ཛེ་ཊེཌ་པོསྟ་ཀ་ང་ཏང་སིལ་མཁན་ནི་ཕྲུ་གུ་ནས་ཨེབ་ལའི་ཅོ་ཅེ་ནོག། དེ་བའི་ནང་རི་ཛར་ཝེ་ཤན་ནི་ནང་ང་ཏང་ཨེས་ཊི་ཟེར་ཏེ་ཡོད་ཀྱག་ཀ་ས་ལེ། དེ་ཨེས་ཊི་བའི་ཀ་ཨི་བརྒྱད་ཅིག་པོ་མན་པ་ང་ཏང་ཨི་ལིསྟ་ནང་ཀ་ནས་12་ཊྲའིབ་པོ་བསྐང་ཉན་འདུག་ཡ་ལེ། དེ་ནས་ད་ང་ཏང་ཨིན་ཊར་བིའུ་ཅིག་ཅིག་ནང་ང་ཏང་ཝ་ཀིལ་སཱབ་ཡང་མོལ་ཏེ་ནོག། དེ་ང་ཏང་བིའུ་རོ་ཀྲེཊ་མེ་ཌམ་ ཀ་མི་ཤི་ནར་སེ་ཀེ་རེ་ཊི་ཡང་མོལ་ལ་མཛད་དེ་ནོག་ཀི་ང་ཏང་LRC ཡོད་ཀྱག་ཟེར་ཏེ་ཡ་ལེ། ད་དེ་བོ་ངས་ཡང་གསལ་པོ་བཅོས་ཏེ་ལ་དྭགས་སི་མི་མང་ནང་ང་ཏང་ཡོང་ཅེས་ཆ་ནས་ཕྲུ་གུ་ལ་མོལ་ཡིན་བསམ། གེ་ཛེ་ཊེཌ་པོསཊ་ཅིག་ག་LRC་ཨིམ་པི་ལི་མེནཊ་མེད་ཀྱག་ལེ། སྐྱོད་ད་མེད་དེ་ནོག་རི་ཛར་ཝེ་ཤན་མེད་ཀྱག། ད་དེ་འོ་དེ་ང་ཏང་ས་སྐྱེས་པའི་ST རི་ཛར་ཝེ་ཤན་པའི་སྒང་ཨི་བཞི་གུན་ཡོང་ཉན་འདུག་ཡ་ལེ། དེ་ནས་ང་ཏང་ཝཊས་ཨེབ་བརྒྱུད་དེ་ཀ་བསམ་འཕེལ་ལེ་ཀ་ང་ཏང་ང་ནས་ST ཀ་མི་ཤན་ན་བཞུགས་སོ་ནོག་མེམ་བར་ལ། ཁོ་ནས་མོལ་འདུག། ཁོ་ནས་པོ་པུ་ལེ་ཤན་པོ་ལག་ 24 འདྲ་འདྲ་ཞིག་ཡོད་ཀྱག་ཟེར། ཁོ་ནས་པོ་ངས་ད་ཐུགས་བསམ་སལ་དགོས། ང་ཏང་ལགས་པ་གཞོན་ནུ་གུན་ནང་ང་ཏི་ཁྲི་པ་གུན་ཡང་ང་ཏང་ཀ་ཙམ་ཞིག་མི་འོས་པ་ཆ་ཅེས་ཡིན་ནོག་ཟེར་ཁན་པོ་ཡ་ལེ། དེ་ནས་དང་ཀ་ཟུག་མི་འདུག་ཟེར་ཅི་ནའང་པོ་ང་ཅེ་དང་ 21 ཌི་སེམ་བར་ཌི་སེམ་བར་ 21 ཞག་ག་ལ་དྭགས་ཡུ་ནི་ཝར་སི་ཊི་པོ་ཟི་ཤན་ཅིག་ཕུལ་འདུག་ཡ་ལེ། ཨ་སིས་ཊེནཊ་པྲོ་ཕེ་སར་གེ་ཛེ་ཊེཌ་པོསཊ་གུན་ནི་ཕན་ནང་རེ་ཇིས་ཊར་རི་པོསཊ་པོ་ཡ་ལེ། སྐྱོད་པ་ཅིག་དེ་བས་ཀ་ང་ཅེ་ཀ་ལེ་རི་ཕི་ཀེ་ཤན་ནན་པིན་ཡ་ལེ། ཀི་ST ན་ང་ཏང་ས་སྐྱེས་པའི་དེ་ན་ལ་དྭགས་པའི་ས་སྐྱེས་པ་སུ་སུ་ནོག་ཟེར་ཅི་ནའང་པོ་ཁོ་ནས་ཀ་ལེ་རི་ཕི་ཀེ་ཤན་ནོ་ཊི་ཕི་ཀེ་ཤན་མི་གཉིས་ཕིངས། ཀ་བས་ན་ཁོ་ནས་མོལ་ཏེ་འདུག། J&K ནང་ཁོ་སྔུན་ལ་ཡོད་ཁན་པོ་མོལ་ཏེ་འདུག། སྐྱོད་ད་ལེ། ད་དེ་མོལ་ལ་ཅི་ནང་ཡང་པོ་ཨི་བཞི་བོ་ག་དི་སི་པི་གུ་ཇར་བ་ཀར་ཝལ་བོ་ནས་གང་ཁོ་ལ་ཨེ་པ་ལའི་ཅོ་ཉན་འདུག་ཡ་ལེ། དེའང་ང་ཏང་ST སིཊ་པའི་གང་། སྐྱོད་ད་ལེ། ད་ང་ཞེ་ཞུ་བ་དེ་འདྲ་བོ་ཡིན་ཡ་ང་ཞེ་དྲི་བ་དེ་འདྲ་བོ་ཡིན། ཨི་བོ་ཨི་ནོར་འཁྲུལ་ཆ་བཅུག་ཁན་བོ་སུ་ཡིན་ནོག། ཀ་བའི་བཞག་སྟེ་ང་ཏང་ལ་དྭགས་པའི་གཞོན་ནུའི་ཐོབ་རི་ཐོབ་ཐང་པའི་ཀ་ཨི་ཙམ་དཀགས་པོ་སོང་སྟེ་ནོག། ཡང་ཨི་ཙམ་གནོད་སྐྱེལ་ཆེན་མོ་ཞིག་སླེབས་ཏེ་ནོག། སྐྱོད་ད་ལེ། དེའོ་མ་ཚད་པའི་དེ་ནས་ང་ཏང་སིརཕ་གཞོན་ནུའི་ཐོབ་རི་ཐོབ་ཐང་ཅིག་པའི་ཀ་མ་ནོག། ང་ཏང་ལ་དྭགས་སི་ས་སྐྱེས་པ་སུ་ཡིན་ཟེར་ཁན་བོ་ཁོ་རང་ཨིན་ད་བའི་ཀ་ནས་ཁྲིད་ས་ནོག། དེ་ནས་ཨི་བོ་ཨི་བཞི་ཀ་བོ་ལ་དྭགས་སི་ས་སྐྱེས་པ་ཀ་ནུ་ནི་ཏོར་པ་ང་ཏང་འདོད་ཁན་ཅིག་ཙོགས་ཤིག་མཐོང་འདུག་ལེ། སྐྱོད་ད་ཨི་བོ་དག་ས་བིལ་བོ་ང་ཏང་ནོ་ཊི་ཕི་ཀེ་ཤན་བོ་ལྟ་ཅིག་ནང་ཡང་པོ་ཁོ་ནང་ལ་དྭགས་སི་ས་སྐྱེས་པ་ཡིན་ཟེར་ཁན་ཅིག་ཙོགས་ཤིག་མཐོང་འདུག། ཨི་བོ་ནོར་འཁྲུལ་མ་ཆེན་མོ་ཞིག་སོང་སྟེ་ནོག། ཨི་སྤེ་ར་ཆུང་ཞིག་མ་ནོག་ལེ། དེ་ནས་ཨི་བོ་ཁྲིག་ཆ་ནོག། ང་ཏང་དགག་ཉན་ན་ནོག། ཀོར་ཊི་ན་ཆ་ཉན་ན་ནོག་ཟེར་ཞུ་བ་ན་དེ་ནས་སུ་ཀོར་ཊི་ལ་སྐྱོད་ཅེས་ཡིན། སུའི་དགག་ཅེས་ཡིན་ཟེར་ཁན་བོ་ང་ཞེ་དྲི་བ་ཡིན་ཡ་ལེ། ཧྲི་དེ་ནས་ཡོད་ཁན་ནང་ཁག་ཁུར་བོ་ནས་ཟུག་ཞིག་མོལ་འདུག་པ་ཀི་ཨི་བོ་རེ་སི་པྲོ་ཀལ་ཡིན་ནོག། དག་ས་ང་ཏང་ས་སྐྱེས་པའི་མི་གུན་ནི་ལིསཊ་པོ་ཅི་ཡོད་ནང་གཉིས་ཀའི་ནང་ཡོད་དེ་ནོག། ཇམ་མུ་ཀ་ཤི་མིར་ནང་ཡོད་དེ་ནོག། ལ་དྭགས་སི་ནང་ཡོད་དེ་ནོག། དེ་བ་རེ་སི་པྲོ་ཀལ་ཡོད་དེ་ནོག། དེ་བ་ཨི་ཙམ་འུ་ཡ་ནང་ཀུ་ཅོ་སྤེལ་དགོས་ཤེས་མ་ནོག་ཟེར་ཁན་བོ་ཞུ་བ་ལེ། ད་དེ་ནས་རེ་སི་པྲོ་ཀལ་ཡིན་ན་དེ་ནས་དང་ 2019 ནས་ཕར་ལ་ང་ཏང་ལ་དྭགས་པའི་ཕྲུ་གུ་གུན་གྲེ་ཇུ་ཨེཊ་ཅོ་ཁན་གུན་གེ་ཛེ་ཊེཌ་པོ་ཟི་ཤན་ཕིངས་ཏེ་ཡོད་ཁན་གུན་ KAS ནང་ JKPSC ནང་ནས་ཕིངས་ཏེ་ནང་སོ་སོ་ཅོས་ཏེ་བོར་ཅེས་ང་ཏང་ཕྲུ་གུ་ནང་ཁོ་སི་ཊེཊ་སར་བི་སེས་ནང་ཨེ་པ་ལའི་ཅོ་མི་ཉན་ཅེས་པོ་ཅི་སོང་སྟེ་ནོག། དེ་ནས་དེའོ་ནོར་ཏེ་ཡིན་ན་དེ་ནས་དེའོ་སྤེལ་ཅེས་སི་ཁག་ཁུར་པོ་སུ་ཡིན་པིན་ནང་ཨི་ཙམ་ཞིག་ཕྲུ་གུ་མང་པོའི་ཌེཊ་པོ་ཨོ་ཝར་ཨེཇ་སོང་སྟེ་ནོག། དེ་ནས་དེ་བའི་ཁག་ཁུར་པོའང་སུའི་ཁུར་ཅེས་ཡིན་དེའང་ང་ཞེ་མི་མང་སི་ཀ་ནས་དྲི་བ་ཡིན་ཡ་ལེ། BJP ཕྱོགས་ནས་དེ་ནས་དག་ས་ཨི་བ་ཚ་པའི་ཀ་ལེ་རི་ཕི་ཀེ་ཤན་ནང་བདེན་པ་དགོས་ཏེ་ནོག་ཡ་ལེ། སྐྱོད་པ་སང་ང་ཏང་དག་ས་ཨི་ST Act 1989 ནི་ཧི་སབ་བི་ཀ་དེ་ནས་ང་ཏང་དག་ས་ང་ཏང་ཊྲའིབ་བརྒྱད་ཐ་ལེ། ལེ་ནས་ཊྲའིབ་བརྒྱད། དེ་ནས་ང་ཏང་ཀ་ཤི་མིར་ནས་ང་ཏང་ཊྲའིབ་བཞི། སོང་པ་སང་ང་ཏང་ཊོ་ཊལ་ང་ཏང་ཊྲའིབ་ 12 ང་ཏང་དག་ས་ཨེན་ལིསཊ་སོང་སྟེ་ནོག་ལེ་as a tribal། སྐྱོད་པ་སང་དེ་ནས་མདང་ང་ཏང་ཨི་ཡང་ང་ཏང་Amendment Act ང་ཏང་ 2024 ཀ་བོ་དག་ས་ང་ཏང་པར་ལི་མེནཊ་ནང་ཊེ་བལ་སོང་། དེ་ནང་ང་དེ་ནས་ན་གཉིས་སི་ཀ་དེ་ཀ་ངས་བསམ་མེད་ན་ཐག་ཆད་ཆ་ཁན་ཡིན་འདུག་ཡ་ལེ། སྐྱོད་པ་སང་གཅིག་པ་ད་ང་ཏང་ཡང་ཊྲའིབ་བཞི་ཀ་བོ་ང་ཏང་ཇམ་མུ་རི་ཇན་ནས་ཀ་ན་ངས་བསམ་མེད་ན་པ་ཧ་ཌི། དེ་ནས་ང་ཏང་པ་ཌ་རི། དེ་བོ་ནང་ཀོ་ལི་ནང་ང་ཏང་ག་དྡ་ཟེར་ཁན་ནི་ང་ཏང་བྲ་མིནས་ཊྲའིབ་བཞི་ཡང་དེ་ནང་ང་ཏང་ཨིན་ཀླུཌ་ཅོས་པ་ད་ཊོ་ཊལ་ང་ཏང་ཇམ་མུ་ཁ་ཆུ་ལི་ནང་ང་ནི་ཧི་སབ་བི་ཀ་ང་ཏང་ཊྲའིབ་ 16 ཧི་སབ་བི་ཀ་སོང་སྟེ་ནོག་ལེ། སྐྱོད་པ་སང་དེ་ནས་མདང་ 2024 ཨི་ཨེཀཊ་པའི་ནང་དེ་ནས་ཇམ་མུ་ནང་ཨིན་ཀླུཌ་ཅོ་ཁན་ནི་ང་ཏང་ཊྲའིབ་བཞི་ཀ་བོ་ང་ཏང་དག་ས་ J&K ནང་ཀ་བོ་སྔན་ལ་ཡོད་པིན་ཊྲའིབ་བཞི་དེ་ནང་ཁུག་ག་ཨིན་ཀླུཌ་སོང་སྟེ་ནོག། མ་གར་མདང་དེ་ཨེཀཊ་པོ་ཀ་བོ་དག་ས་ང་ཏང་ཁ་ཆུལ་ཇམ་མུ་ཁ་ཆུལ་ནང་དེ་ནས་ང་ཏང་ལེ་སི་ཀ་ལི་ 12 པའི་ནང་དེ་བཞི་བོ་ཨེཌ་མ་ཆ་ནོག་ཡ་ལེ། དེ་ཧི་སབ་བི་ཀ་པ་སང་ J&K ནང་སྔན་ལ་ང་ཏང་ཀ་ཟུག་ང་ཏང་བའི་ཕར་ཀེ་ཤན་ནི་སང་སྔན་ལ་ཀ་ཟུག་ང་ཏང་ཊྲའི་བལ་ 12 ཡོད་པིན། ལེ་ནས་བརྒྱད། ཁ་ཆུལ་ནས་བཞི། ཁ་ཆུལ་ནས་བཞི་དེ་ནའོ་ལུས་ཏེ་ནོག་ཡ་ལེ། ད་དེ་བོ་དང་དེ་བོ་ཨེགས་ཊེན་ཤན་ཅོས་ཏེ་དེ་ནས་ཕི་ལ་ཧལ་དེ་ནས་ང་ཏང་དག་ས་ཊྲའི་བལ་སི་ཊེ་ཊས་པའི་ཀ་དག་ས་ང་ཏང་བདེན་པ་ཙིག་ཀོན་ཕིའུ་ཞན་ང་ཏང་ཡོད་དེ་ནོག། སྐྱོད་པ་སང་ཨི་ནང་ངས་བསམ་མེད་ན་སྤེ་ར་ ན་ཁ་ཅིག་གོ་ཏེ་འདུག་ཡ་ལེ། སྐྱོད་པ་སང་དག་ས་ང་ཏང་ཞུ་བ་ནོག། J&K ནང་ང་ང་ཏང་དག་ས་ལ་དྭགས་པ་དག་ས་མང་པོ་ཞིག་ངས་བསམ་པས་ན་ J&K ནང་ཇམ་མུ་ཡོད་འགྲོ་ཡ་ང་ཏང་ཁ་ཆུལ་ཡོད་འགྲོ་ལེ་ཀར་གིལ་ཉིས་ཀ་ནས་ཏེ་ནེ་ཏེ་ནང་ངས་བསམ་པས་ན་མང་པོ་ཇམ་མུའི་རེ་ཛི་ཌེནཊ་པར་མ་ནེནཊ་རེ་ཛི་ཌེནཊ་གྱུར་ཏེའང་ཡོད་ཐིག་ཅེས་ཨིན་ནོག། ཏེ་ན་ཙོགས་ལ་ང་ཏང་ཁ་ཆུལ་ཨིན་ན་ང་ཏང་ཀར་གིལ་ནེ་ཡ་ཀ་ཟུག་ནེ་ང་ཏང་ཇམ་མུ་ཁ་ཆུལ་ཨིན་ན་ང་ཏང་པར་མ་ནེནཊ་རེ་ཛི་ཌེནཊ་གྱུར་ཐིག་ཅེས་ཡོད་དེ་རོག། ང་ཏང་ཏེའོ་མ་ནེ་མེད་ཀྱག་ང་ཏང་ཞུ་ཉན་ཅེས་མ་ནོག། ཏེ་ན་ཙོགས་ལ་ང་ཏང་དག་ས་ལ་དྭགས་སི་ནང་ལེ་ནང་ཀར་གིལ་ལི་ནང་ཧོ་སག་ཏ་ང་ཏང་ཕི་ལོག་ནེ་དག་ས་ཨི་ཊྲའིབ་བི་མི་གུན་ནི་ཅི་པ་ཏ་ཨི་ཀ་ང་ཏང་ཚུགས་ཏེ་ཡོད་འགྲོ་མེད་འགྲོ་ཏེ་བོ་ང་ཏང་མ་སལ་པེག་ཅོས་ཏེ་ང་ཏང་ཏེ་བོའི་ཀ་མ་ནེ་མེད་ཀྱག་ཨང་ཟེར་ཉན་ཅེས་ང་ཏང་དག་ས་དཀགས་པོ་ཅ་ལག་ཅིག་འདུག་ག་ལེ། ངས་བསམ་པས་ན་དྲཱས་ཀག་སར་བག་སར་ཟེར་ཁན་ནི་ཨེ་རི་ཡ་གུན་ནི་ནང་ཧོ་སག་ཏ་ཧེ་ཨ་འོན་ལེ་ནེ་ང་ཏང་ལ་དྭགས་ནེ་ཇམ་མུ་ཁ་ཆུལ་ལི་ནང་སེ་ཊལ་སོང་ཁན་ཧོ་སག་ཏ་ཧེ་ལ་དྭགས་པ་ཧོ་སག་ཏ་ཡ་ཇམ་མུ་ཁ་ཆུལ་ལི་ནང་ནེ་ང་ཏང་ཡང་ཁ་ཅིག་ག་ང་ཏང་ལ་དྭགས་སི་ནང་ཡོད་ཁན་བོ་ང་ཏང་དག་ས་ཨིན་ན་ཟུག་ད་ང་ཏང་མེད་ཀྱག་མ་གར་ཏན་ཏན་ང་ཏང་ཏེ་བོའི་ཀ་ང་ཏང་རྩད་གཅོད་སལ་ན་ཧོ་བི་སག་ཏ་ཧེ་ཞུས་པིན་ཡ་ལེ། སྐྱོད་པ་སང་ཏེ་ནེ་ཀ་ཟུག་གི་དག་ས་ང་ཏང་ལེ་ང་ཏང་ལེ་ནང་ང་ལ་དྭགས་སི་ནང་ང་ཏང་དག་ས་ཨི་ཊྲའིབ་ང་ཏང་བརྒྱད་ཡོད་དེ་ནོག། ང་ཏང་མི་རིགས་བརྒྱད་ཡོད་དེ་ནོག། ཏེ་ཀ་ཏེ་ནེ་ཅི་ས་ནར་གུ་ནེ་ང་ཏང་ནོ་ཀྲི་ནང་ཨིན་འགྲོ་ང་ཏང་ལས་ནང་ཨིན་འགྲོ་ཡ་ཐོབ་རི་ཐོབ་ཐང་ཧི་སབ་བི་ཀ་ང་ཏང་ཏེ་ཐོབ་རི་ཐོབ་ཐང་པོ་ཐོབ་དགོས་ཡ་ལེ། ཏན་ཏན་ལ་ཐོབ་དགོས། ཏེ་ནེ་དག་ས་ཏེ་ནང་ང་ཏང་ཡང་ཊྲའིབ་བཞི་ཁ་ཆུལ་ལི་ཡང་ཊྲའིབ་བཞི་ང་ཏང་གུ་ཇར་བ་ཀར་ཝལ་ག་དི་ནང་སི་པི་ཏེ་ནང་ཨིན་ཀླུཌ་ཅོ་ཅེས་པེ་ཀ་ནེ་བདེན་པ་ཏེ་བོ་ཙ་པིག་ང་ཏང་ཀོན་སརན་ཨི་སྤེ་ར་ཨིན་ནོག་ཡ་ལེ། སྐྱོད་པ་སང་ད་ཏེ་བོ་དག་ས་ཅི་ཡ་མ་སོང་ཀྱག། ང་ལ་ཅི་ཡ་མ་ཅོས་ཀྱག་ཡ་གཞུང་ང་ཡུ་པར་ལི་མེནཊ་ནང་ཊེ་བལ་ཆ་ཟ་ནེ་ཡང་ཅི་མ་ཅོས་ཀྱག་ཟེར་ཁན་བོ་ང་ཏང་ཅིག་ན་ཅིག་ག་ང་ཏང་བླེམ་གེམ་ཙོགས་ཤིག་ང་ཏང་ཆ་ཅེས་ཨིན་ཏེ་འདུག་ཡ་ལེ། ངས་ཡུ་ང་ཏང་ཨོ་ཝར་ཨོལ་པྲོ་སི་པེག་ཊིབ་ནང་ང་ཏང་གཟིགས་ན་དག་ས་ 2021-22 སི་ནང་ཏེ་ནེ་ང་ཏང་ UT ཨེཌ་མི་ནི་སི་ཊྲེ་ཤན་ནི་ཏེ་ནེ་མི་ནི་སི་ཊྲི་ཨོཕ་ཊྲའི་བལ་ཨེ་ཕེར་སི་ནང་ MHA ཨི་བོ་ཨ་ལག་ཅོ་དགོས་ཤེས་ཨིན་ནོག། ཅི་ཟེར་ན་ཨི་བོ་པོསཊ་བའི་ཕར་ཀེ་ཤན་ནི་སྟིང་ནེ་ཇབ་ UT ལ་དྭགས་ UT ཉིས་ཀ་ཨ་ལག་ཆ་ཉམ་པོ་ཨི་ཊྲའི་བལ་ལི་ཨ་ཟུག་གུན་ནང་ཨ་ལག་ཆ་དགོས་ཤེས་ཟ་རུར་ཡོད་ཀྱག། མ་གར་ཏེ་བོ་ཀ་ཟུག་རྒྱུ་མཚན་ཅིག་གི་བཞག་སྟེ་ཏེ་བོ་ལུས་ཏེ་ཡོད་ན་ཏེ་བོ་ང་ཏང་མགྱོགས་པའི་སང་མགྱོགས་པ་ཏེ་ནང་ང་མི་ནི་སི་ཊྲི་ཨོཕ་ཊྲའི་བལ་ཨེ་ཕེར་སི་ནང་ MHA ཨིན་ཊར་ཝིན་ཅོས་ཏེ་ཁ་ཆུལ་ལི་སྐལ་ལི་ཊྲའི་བལ་ཁོ་རང་ཇམ་མུ་སྐལ་ལི་ཊྲའི་བལ་ཁོ་རང་ཡོད་དོ་ཡ་ལ་དྭགས་དག་ས་ UT གྱུར་ཏེ་ནོག། ལ་དྭགས་སི་སྐལ་བོ་ཁོ་རང་ཨ་ལག་ཅོས་ཟེར་ཏེ་ UT ཨེཌ་མི་ནི་སི་ཊྲེ་ཤན་ནི་ཀ་ནེ་ཡང་དག་ས་ང་ཏང་ཀོམ་མུ་ནི་ཀེ་ཤན་ཟུག་ན་ང་ཏང་ཡི་གེ་ཚིར་ཀ་བོ་དག་ས་འགྲུལ་ཨིན་ནོག་ཏེ་ནོག་ཡ་ལེ། ཏེ་བོ་ཨི་ཟུག་མ་ནོག་ཀི་ཏེ་བོའི་སྐོར་ལ་ཅང་རྩད་གཅོད་མ་བཏང་ང་ཅང་མ་ཅོ་འདུག་སྟེ་མ་ནོག། ཙ་པིག་ཞིག་ང་ཏང་ཨི་པྲོ་སི་ཇར་བོ་ང་ཏང་ཙ་པིག་ཞིག་ང་ཏང་རིང་མོ་ཆ་སོང་སྟེ་ནོག། མ་གར་ཨི་བོའང་བིལ་ཀུལ་མ་ནོག་ཀི་ཨི་ཀ་ནེ་ཅང་མ་ཅོ་ཁན། ཏེ་བོའི་ཕི་ཡ་ངས་བསམ་པས་ན་དག་ས་ UT ཨེཌ་མི་ནི་སི་ཊྲེ་ཤན་ཡང་ང་ཏང་ལོ་གཉིས་སི་སྔན་ལ་ཨི་བོའི་སྐོར་ལ་ཨི་བོ་པེ་དགོས་ཤེས་ཁག་ཅན་ཨིན་ནོག་ཟེར་ཏེ་ཡི་གེ་འགྲུལ་ལང་ཀྱག་ཡ་ལེ། ཏེ་ན་སྐོར་ལ་ང་ཏང་མེམ་བར་ཨོཕ་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནི་ནོ་ཊིས་སི་ནང་ཨི་བོ་ཡོད་དེ། MP ཁོ་རང་ཡང་ཨ་ཀ་ཊྲའི་བལ་ཨེ་ཕེར་སི་མི་ནི་སི་ཊྲི་ཉམ་པོ་ཐུག་སྟེ་ MHA ཉམ་པོ་ཐུག་སྟེ་ཡང་ UT ཨེཌ་མི་ནི་སི་ཊྲེ་ཤན་ལ་ཀ་ཟུག་ཨིན་སི་ཊྲག་ཤན་ཏེ་ཆ་དགོས་ཤེས་ཡོད། ཏེ་ཚང་མ་ཊའིམ་ཊུ་ཊའིམ་ཆེན་འདུག་ཟེར་ནོག་ཡ་ལེ། འོར་ང་ཞེ་ཡང་བསམ་མ་རག་ཨི་བོ་མགྱོགས་པའི་སང་མགྱོགས་པ་ཨི་བོ་ང་ཏང་པེ་དགོས། ང་ཏང་ལ་དྭགས་སི་སྐལ་ལི་ང་ཏང་ཊྲའི་བལ་ཨེ་རི་ཡ་གུན་ང་ཏང་ཀ་བརྒྱད་ཀ་བ་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་ཕྱོགས་ནེ་ཊྲའི་བལ་སི་ཊེ་ཊས་ཐོབ་སྟེ་ཡོད། ཏེ་བོ་ཨེ་ཛ་ཨིཊ་ཨིས་ལུས་དགོས། བ་ཀི་ཇམ་མུའི་སྐལ་ལི་སྐལ་བོ་ནང་ཁ་ཆུལ་ལི་སྐལ་བོ་ཁོ་རང་ངོས་ནེ་ཧི་སབ་བི་ཀ་ཇམ་མུ་ཀ་ཤི་མིར་ཁོ་རང་ཨ་ལག་ UT ཧི་སབ་བི་ཀ་ཆ་དགོས། ཏེ་བོའི་ནང་ང་ཞའང་ཏེ་བོའི་ནང་བིལ་ཀུལ་ཕྱོགས་ལ་ཨིན་ཡ་ལེ། ये जो अमेंडमेंट है, जेके अमेंडमेंट बिल, ये amendment for the tribes of Jammu and Kashmir UT के लिए जो बिल को देखकर मैं समझ पा रही हूँ, that is for the amendment in the list of scheduled tribes in Jammu and Kashmir. पहले लद्दाख क्योंकि जम्मू कश्मीर का हिस्सा था, तो जो 12 ट्राइब्स थे, जो जम्मू कश्मीर scheduled tribe list के हिसाब से 1989 में 12 ट्राइब्स थे, जो जम्मू कश्मीर और लद्दाख दोनों के लिए वैलिड थे। So there were 12 tribes, जिसमें से आठ लद्दाख से हैं और चार जम्मू कश्मीर के हैं। जी। After the reorganisation act वही लिस्ट है, that is valid for Ladakh also. Same act, same order. यानी कि 12 जो एसटीज के लिस्ट थे, that was valid both for Jammu and Kashmir and the Union Territory of Ladakh as well. Now जो अमेंडमेंट हुआ है, उन्होंने चार ट्राइब्स को और ऐड किया है, but they have added it only for Jammu and Kashmir, not for Ladakh. So Ladakh का list has not changed. Technically it has not changed, it remains the same. Jammu and Kashmir का जो लिस्ट है उसमें चेंज आए हैं। Amendment is for Jammu and Kashmir का लिस्ट, जिसमें four more tribes have been added. So there is no change as far as Ladakh का शेड्यूल ट्राइब का जो लिस्ट है, उसमें there is no change. हम लोगों ने 2020 एंड 2021 में ministry of tribal affairs और ministry of home affairs को एक लेटर लिखा था, एक जो रिपोर्ट हम लोग के डीसी के हिसाब से कि यहाँ पर कोई भी गुज्जर, बकरवाल, गद्दी, सिप्पी पॉपुलेशन यहाँ रिसाइड नहीं करते और पिछले कई सालों से हम लोगों ने कोई schedule tribe certificate, जब हम लोग कश्मीर का भी हिस्सा थे, जम्मू कश्मीर का, तब भी हम लोगों की तरफ से कोई शेड्यूल ट्राइब का सर्टिफिकेट यहाँ से इशू नहीं हुआ था इन लोगों के लिए, which means कि वहां पे हम लोगों के कोई परमानेंट रेजिडेंट गुज्जर, बकरवाल या गद्दी, सिप्पी से नहीं है। तो ये लेटर हम लोगों ने ministry of tribal affairs को भेजा था। उन्होंने अपना कंसिडर किया, ऑर्गी जो हम कहते हैं, registrar general of India, उनसे भी उन्होंने कमेंट्स लिए थे। So this was being processed. उसके बाद कोई चेंजेस आए नहीं। अमेंडमेंट जब बिल आया, उसमें हमारे कंसर्न्स रिफ्लेक्टेड नहीं थे। बट आप ये भी देखिए कि ये इशू थोड़ा बहुत ही straight forward issue नहीं है। अगर किसी का लिस्ट, क्योंकि registrar general of India का जो कमेंट था कि जब भी कोई स्टेट बाइफरकेट होता है, जैसे आंध्र प्रदेश है या कोई भी स्टेट, यूपी जब बाइफरकेट हुआ था, तो generally schedule tribe का लिस्ट दोनों के लिए अलग-अलग सेपरेटली नहीं करते, और अगर वो करना है, उसके लिए एक लंबी एक्सरसाइज होती है। एक पहले सर्वे होगा, यहाँ पे लोग हैं या नहीं है। So this is not just an administrative matter, it requires a lot of input from all the stakeholders. So ये अगर कुछ ऐसा एक्शन इस लाइन पे होना है, it will take time. As of now we have to follow जो भी आपका schedule tribe order है, जहाँ पे 12 शेड्यूल ट्राइब है लद्दाख में, और जम्मू एंड कश्मीर में अगेन 16 शेड्यूल ट्राइब है, जहाँ पे लद्दाख के भी आठ शेड्यूल ट्राइब है। अब इसको आगे कैसे ले जाए, आगे इसमें क्या मॉडिफिकेशंस आता है, as I said कि सारे स्टेक होल्डर्स को इसमें कुछ इनपुट देना पड़ेगा। There would be perhaps consultations also. Public representative से कुछ इनपुट आता है, we'll again take it up with the Ministry of Tribal Affairs. अभी तक जो हम लोग की तरफ से इनपुट था, as an administration side हम लोगों ने जो इनपुट था, वो हम लोगों ने मिनिस्ट्री को भेजा था। अब अगेन इसमें से कुछ इनपुट्स आते हैं, it will be taken up, but I think it's a long process. ཀ་ཟུག་དག་ས་ཉེ་ཞ་ཚང་མས་གཟིགས་ས་མཛད་ཚར་ལ་ལེ། ཨི་ཀ་བིའུས་ནང་ཀ་ཟུག་ཅི་ཡོང་དགོས་ཤེས་ནོག་ཅི་ཡོང་མི་དགོས་ཤེས་ཟེར་ནོག། དེ་བས་ཀ་དག་ས་ཚང་མས་མོལ་ལ་མཛད། དེ་ནས་ཀ་བོ་ཁག་པོ་ཞིག་ཨིན་ནོག་སམ་མ་རག། ཅི་ཟེར་ན་ང་ཏང་ལ་དྭགས་སི་མི་རིགས་པོ་མ་ཉུང་ངུན་ཞིག་ནོག། དེ་ཀ་ནན་མ་ཡང་ཞིག་ཁྱོང་ང་ན་ཅི་ཐོག་པོ་ནས་ཁག་པོ་ཆ་ཅེས་ཨིན་ནོག་སམ་མ་རག། དེ་ནས་ཨི་བིའུས་པོའི་ཀ་ནས་ཉེ་ཞ་མ་ཧ་གོ་སྟེ་ཡོད་འགྲོ། དེ་ནས་ངའི་བརྩོན་འགྲུས་ཅོ་ཨིན་ཧ་ལ་ལེ། སྟིང་ཞིན་ཅིག་ཡང་ཨི་ཙོགས་སྒྲིག་རིམ་མ་རིག་གི་ཀ་མ་རིག་ཁུར་ཏེ་མཇལ་ཅེས། དེ་ནས་མ་ཨེགས་པི་ལེན་ཅོ་ཅེས། མ་རིག་ཧ་གོ་ཅུག་ཅེས། དེ་ནང་ཧ་ད་མང་པོ་གོ་སྟེ་ཡོད་འགྲོ་སམ་མ་རག། དེ་ནས་ཨི་ཙོགས་མི་རིགས་ཅིག་ན་ཡང་མི་རིགས་སོ་སོ་ཞིག་ཧྲེས་བཏང་ན་མ་ནེ་མི་མཛེས་ཤེས་ཤིག་ཨིན་ནོག། མི་བཟོ་ཤེས་ཤིག་ཨིན་ནོག་པར་ང་ཏང་ཡོངས་ལི་གཞུང་ངི་ལས་སྣ་ཕིང་ང་ཅིག་པོ་དེ་ནང་གཞོན་ནུ་ན་མ་ཁག་པོ་ཆ་ཅེས་སི་ཨིན་ནོག། དེ་བང་མང་པོས་མོལ་ལ་མཛད་དེ་ནོག་ཧ་ལ་ལེ། དེ་ནས་རེ་བ་ཅོ་ནི་སྒྲིག་རིམ་པོ་ཉེ་ཞ་ཚང་མ་ལྡེ་མོ་ཚོར་ཏེ་ཡོད་འགྲོ། ལྡེ་མོ་ཚོར་ཏེ་ཡོད་ན་ལའིཀ་སབ་སི་ཀ་རའིབ་ནང་ཤེར་ཅོ་མཛད། ཇུ་ལེ། ཇུ་ལེ།